Hello everyone, welcome to Program Classes. OCS Men's Enrichment Program रो आजिर क्लास रे आमे GS2 रो पॉलिटी गवर्नेंस रो गोटे इंपोर्टेंट टॉपिक डिस्कशन करबा को जाउचे जार ना होची डिलिमिटेशन. ओके, डिलिमिटेशन कमिशन बा बाउंड्री कमिशन एही रिलेटेड आज हमरो टॉपिक रहिबो डिस्कशन जोथरे के आमे आरो डिलिमिटेशन रिलेटेड जति सब फैक्ट हमको जानिबा दरकार ताकू देखिबा ता सहित आरो सिग्निफिकेंस कोन इश्यू कोन कोन एसोसिएट होची इंडियन पर्सपेक्टिव रे ताकू देखिबा एवं लास्ट रे किछि वे फॉरवर्ड बा सजेशन रहिबो. ओके, तो देखो ये टॉपिकटा रिसेंटली न्यूज रे अच्छी कहीं सदर्न स्टेट मैंने कौन करना डिलिमिटेशन कमिशन रे जो पॉपुलेशन बेस्ड गोटे कैलकुलेशन हुए सेटा और फाइनेंस कमिशन रो फंडिंग एलोकेशन टाको अनफेयर बोली से माने कंसर्न जतौछंती. ओके, ये तो गोटे रहिला करेंट अफेयर. तापरे एईटा हमर 2027 सेंसस परे हमर कोन होबार अछि ना आमर जो आमर डिलिमिटेशन कमिशन तार एक्टिव हम एवं सी कौन कर फास्ट सेंसस 2026 पर जो फास्ट सेंसस होबार अच्छी 2027 सेंसस. ओके, तो तापर सी आमर सीट गुड़ा को रीएडजस्टमेंट पुणी आउ थे हम. ओके, तो से यहाँ बहुत इंपोर्टेंट टॉपिक आप आशा करेंगे यू क्वेश्चन गोटे निहाती आसो आपंकर अपकमिंग मेन एग्जाम रे. ओके, तो चलते आम डिस्कस करवा आमर डिटेल रे देखा. तो फास्ट डिलिमिटेशन माने कौन आपण मैंने बुझा दरकार. ओके, तो डेफिनेशन आपड़ जदि ये जानवा चाहते तो ये पूरा मेंशन अच्छी डेफिनेशन तो आपको ही आप डायरेक्ट एग्जाम रे लिखिपारे. तो आपण मैंने जदि मेन आंसर राइटिंग क्लास टी करेंगे से फास्ट क्लासटा ताले आप जानिथिबे जे आपण तीन प्रकार इंट्रो लिखिपारे. ओके, एवं जदि डिलिमिटेशन बेस्ड किसी क्वेश्चन आसूची ताले आपण सेठी डायरेक्ट डिलिमिटेशन रो इंट्रो रे कौन करेंगे ना तार डेफिनेशन लिखिपारे कि ये सब आर्टिकल एका अच्छी ताकू मेंशन करके किसी लिखिपारे कि किसी फैक्ट को देकी आप लिखिपारे कि करेंट अफेयर लगे लिखिपारे. ओके, तो यही प्रकार आप इंट्रो दे पारे. बुझे, तो से मुझे डेफिनेशन टाक मेंशन कर देछि. ओके, तो बुझंतु डिलिमिटेशन माने कौन ना इट इज द प्रोसेस ऑफ फिक्सिंग नंबर ऑफ सीट्स एंड बाउंड्रीज ऑफ टेरिटोरियल कॉन्स्टिट्यूएंसी. ओके, तो लोकसभा आमर जो माने ओडिशार हो कि अन्य राज्य मानकर जो लेजिस्लेटिव असेंबली अच्छी विधानसभा अच्छी से जो टेरिटोरियल कॉन्स्टिट्यूएंसी माने क्या मानकर ना लोकसभा आमर एमपी आउ आमर लेजिस्लेटिव असेंबली एमएलए. ओके, तो एमानकर कॉन्स्टिट्यूएंसी रो बाउंड्रीटा केते अछि एईटा को प्रोसेस रे फिक्स करा जाए ना डिलिमिटेशन प्रोसेस रे. ओके, एवं ए जो आमर जी आपको रेस्पॉन्सिबल बा जो बॉडी यही जिनसटा को कंडक्ट करे ता ना कौन होची ना पिले डिलिमिटेशन कमिशन बा बाउंड्री कमिशन भी ताकू कहा जाए. ओके, तो आपण माने जानथिबे 84 आमर जो एमेंडमेंट होता तो से कौन होता ना आमर 2001 रे जो 84 एमेंडमेंट होता से 2026 पर्यंत ये जो डिलिमिटेशन रो पावर टाको फ्रीज करके रखाई जे से पर्यंत टोटाल आउ आमर कौन ना सीट बढ़ा जीवनी कि कमा जीवनी किछि करा जीवनी. 2026 पर जो फास्ट सेंसस हम से बेस्ड पुणी डिलिमिटेशन कमिशन एक्टिव हेबे एवं से माने टेरिटोरियल कॉन्स्टिट्यूएंसी मानकर सब लिमिट गुड़ा को बढ़ेबे कमेबे जहाँ करिया कथा करेंगे बा फिक्स करेंगे. ओके, बैकग्राउंड नॉलेज गोटे आसीगला आपर डिलिमिटेशन उपर बुझिपारे. तो एबे आपण मानकु आर्टिकल ए रिलेटेड मन रखा पड़ो कारण कहीं आप जदि मेन एग्जाम रे आपन आंसर राइटिंग रे आर्टिकल मेंशन करछंती ताले गोटे भलो इंप्रेशन आसे पिले तो भलो मार्क रहइबो. तो ए रिलेटेड दीटा आर्टिकल फास्ट मन रखिबे कोन ना गोटे होची 82 आ गोटे 170 82 आ 70. तो ये कौन कहूँ ना सही सेम कथा रीएडजस्टमेंट एंड डिविजन ऑफ ईच स्टेट इनटू टेरिटोरियल कॉन्स्टिट्यूएंसी. ओके, तो सेटा पार्लियामेंटारी एमपी मान हो कि एसेंबली बा एमएलए मान हो बुझिपारे. तो यही सब एटा गोटे लॉ अच्छी बा आर्टिकल अच्छी. तापर आउ कौन आर्टिकल आउ गोटे ना 330 332 ये कौन कहूँ ना रिफिक्सिंग नंबर ऑफ सीट रिजर्व फॉर एससी एंड एसटी. बुझिपारे, तो ये रिजर्वेशन कथा कहुच्छी डिलिमिटेशन रे. ओके, तो रिजर्वेशन ये कौन रहा 330 332 आउ आमर फास्ट फंडामेंटाल कथा जोटा रोचे 82 आउ 170 मन रहा. तो दीटा कथा आप जिते भी ए रिलेटेड किसी फैक्ट दौरान तो अकॉर्डिंग टू आर्टिकल ऑफ इंडियन कॉन्स्टिट्यूशन एति मेंशन करके आप लिखिपारे आराम से. बुझिपारे, यहीपरि आपको भैल्युएट करार अच्छी आम प्रोग्राम जो आमर सोल मोटो हो जे आपन आंसर राइटिंग नॉर्मल करंतुनी बहुत सारा डाटा फैक्ट इनपुट करिकी टिके आपन डेकोरेट करंतु आपन आंसर टाको जद्वारा कि आपन बहुत भलो मार्क मिलिबो. से सेम जिंस अन्य पिला लिखिथिबे डिलिमिटेशन ऊपर क्वेश्चन रो आंसर लिखिथिबे बाकी आपन आंसर टिके डिफरेंट होबा दरकार. तो सेति पई एटी सब इंपोर्टेंट फैक्ट गुडा आपन को कहै जिवो आ कोन कोन आपन केमती मेंशन करिवे आपन को सुटेबिलिटी अनुसार से गुडा आपन देखिबे. ओके, नेक्स्ट आउ कौन रोचे पे ये आमर डिलिमिटेशन कमिशन केते थर होती जदि आम इतिहास कथा कहवा ताले मात्र 4 थर होती. गोटे हूँ 1952 1963 1973 आउ 2002 2002 रे लास्ट. बुझिपारे, आउ जदि आम रिसेंट कथा कहवा ये 2000 चारिटा कथा होची एटा का पई ना एमपी बा पार्लियामेंटारी कॉन्स्टिट्यूएंसी पई एटा आमे कहि परिबा. तापर जदि रिसेंट आमे
ଆଉ ତ ଏଠି ଖାଲି ପାର୍ଲାମେଣ୍ଟାରୀ କଥା କୁହା ହେଉନି, ଏଠି ତ ଲେଜିସ୍ଲେଟିଭ୍ ଆସେମ୍ବଲି କଥା ବି କୁହାହେଉଛି। ତ ଜାମ୍ମୁ କାଶ୍ମୀରର 2022ରେ ତାର ଫାଇନାଲାଇଜ୍ ହେଇଛି। ଓକେ, ଡିଲିମିଟେସନ୍ କମିଶନର ଯେଉଁ ନୂଆ ରୁଲ୍ଟା। ଓକେ, ତ ସେଠି 90ଟା ଆସେମ୍ବଲି କନଷ୍ଟିଚୁଏନ୍ସି ବା MLA ମାନଙ୍କର କନଷ୍ଟିଚୁଏନ୍ସିକୁ ଡିଫାଇନ୍ କରାହେଇଛି ଏବଂ 5ଟା ପାର୍ଲାମେଣ୍ଟାରୀ ବା MP ମାନଙ୍କର କନଷ୍ଟିଚୁଏନ୍ସିକୁ ଡିଫାଇନ୍ କରାହେଇଛି। ବୁଝିପାରିଲେ? ତ ଏଇଟା ରିସେଣ୍ଟ ବାଲା 2022ରେ। ଓକେ, ତ ଏଇଟା କେବଳ ଜାମ୍ମୁ ଆଣ୍ଡ କାଶ୍ମୀରକୁ ପାଇଁ, ଏଇଟା ହୋଲ୍ ଇଣ୍ଡିଆ ପାଇଁ ନୁହଁ। ହୋଲ୍ ଇଣ୍ଡିଆ ପାଇଁ ଆମର 2026 ପରେ ହିଁ ହେବ, ସେନ୍ସସ୍ ଆମର 27 ପରେ ଏଇଟା ହେବ। ବୁଝିପାରିଲେ? ନେକ୍ସଟ ଆଉ କ'ଣ ରହୁଛି ଆମର ଏଇ ଯେଉଁ ଡିଲିମିଟେସନ୍ କମିଶନର ଯେଉଁ ଅର୍ଡ଼ର ରହିବ କିମ୍ବା ସେମାନେ ଯେଉଁ ଏଇ କନଷ୍ଟିଚୁଏନ୍ସି ଏଇ MPର ରହିବ। ଓକେ, ତ ସେମାନେ ଯେଉଁ ଅର୍ଡ଼ର ଗୁଡ଼ା ଛାଡ଼ିବେ ବା ଫୋର୍ସ କରିବେ ସେ ଲ ଗୁଡ଼ାକୁ, ସେଗୁଡ଼ା କୋର୍ଟରେ କେବେ ବି ଚ୍ୟାଲେଞ୍ଜ କରିହେବନି। ଓକେ, ବୁଝିପାରୁଛନ୍ତି କି ନାହିଁ? ଏଇଟା ଗୋଟେ ଇମ୍ପୋର୍ଟାଣ୍ଟ ପଏଣ୍ଟ ମନେ ରଖିବେ। ଏଟା କୋର୍ଟରେ ଆପଣ ଡିଲିମିଟେସନ୍ କମିଶନର ଅର୍ଡ଼ରକୁ ଚ୍ୟାଲେଞ୍ଜ କରିପାରିବେ ନାହିଁ। ବୁଝିପାରିଲେ? ତାପରେ ରିସେଣ୍ଟ ମାନେ ଆପଣ ଯଦି କିଛି ଜଜମେଣ୍ଟ କଥା ବି ଦେଖୁଛନ୍ତି ତାହେଲେ ରିସେଣ୍ଟ ଜଜମେଣ୍ଟକୁ ବି ମନେ ରଖିବାକୁ ପଡ଼ିବ, କାରଣ ଇଏ ବି ଗୋଟେ ଭ୍ୟାଲୁଏଟ୍ କରିବ ଆପଣଙ୍କ ଆନ୍ସରରେ। ତ ଦେଖନ୍ତୁ 2024ର ରିସେଣ୍ଟ ଜଜମେଣ୍ଟ ଯଦି ଆମେ କହିବା କିଶୋର ଚନ୍ଦ୍ର ରାଠୋଡ ଭର୍ସେସ୍ ୟୁନିୟନ୍ ଅଫ୍ ଇଣ୍ଡିଆ। ଓକେ, ଏମାନଙ୍କର ଯଦି ଜଜମେଣ୍ଟ କହିବା ତ ଏସି ଏଠି କ'ଣ କହୁଛି? ଏସି ମାନେ ଆମର ସୁପ୍ରିମକୋର୍ଟ। ଓକେ, ତ ସୁପ୍ରିମକୋର୍ଟ ଏଠି କ'ଣ କହୁଛି ନା ସୁପ୍ରିମକୋର୍ଟ ପାଖରେ ଗୋଟେ କନଷ୍ଟିଟ୍ୟୁସନାଲ ପାୱାର ଅଛି। କ'ଣ ନା ଡିଲିମିଟେସନ୍ କମିଶନର ଅର୍ଡ଼ରକୁ ସେ ରିଭ୍ୟୁ କରିପାରିବ, ମାନେ ଜୁଡ଼ିସିଆଲ ରିଭ୍ୟୁରେ ପକାଇ ପାରିବ। କେତେବେଳେ ପକାଇ ପାରିବ ନା ଯଦି ସେଇ ଅର୍ଡ଼ରଟା କ'ଣ ରହିବ ନା ଗୋଟେ ଆର୍ବିଟାରୀ ହେଇଥିବ, ବୁଝିପାରିଲେ, କିମ୍ବା ଅନକନଷ୍ଟିଟ୍ୟୁସନାଲ ହେଇଥିବ, କିମ୍ବା କନଷ୍ଟିଟ୍ୟୁସନାଲ ଭ୍ୟାଲୁକୁ ଭାଓଲେଟ୍ କରୁଥିବ, ଅପହୋଲ୍ଡ କରୁନଥିବ, କିମ୍ବା ବେସିକ୍ ଷ୍ଟ୍ରକ୍ଚରକୁ ଭାଓଲେଟ୍ କରୁଥିବ ତାର ଗୋଟେ ଲ, ତ ସେ କେସ୍ରେ ସେଇ ଅର୍ଡ଼ରଟାକୁ ଜୁଡ଼ିସିଆଲ ରିଭ୍ୟୁରେ ପକାଯାଇପାରିବ। ଏଇଟା କିଶୋର ଚନ୍ଦ୍ର ଆମର କ'ଣ ରାଠୋଡ ଭର୍ସେସ୍ ୟୁନିୟନ୍ ଅଫ୍ ଇଣ୍ଡିଆ 2024 କେସ୍ରେ ଏଇଟା ସୁପ୍ରିମକୋର୍ଟ ତାଙ୍କ ଭର୍ଡିକ୍ଟ ଦେଲେ। ବୁଝିପାରିଲେ? ତ ଇଏ ଗୋଟେ ନୂଆ ଲ ହେଇଗଲା। ନେକ୍ସଟ ଆଉ ଗୋଟେ କ'ଣ ଅଛି ନା ମେଘରାଜ କୋଠାରୀ ବାଏ ଭର୍ସେସ୍ ଡିଲିମିଟେସନ୍ କମିଶନ ଆଣ୍ଡ ଅଦର୍ସ। ଏଇଟା କେବେ ନା 1966। ଓକେ, ତ ଏଥିରେ କ'ଣ ରହିଥିଲା ନା ଜୁଡ଼ିସିଆଲ ଇଣ୍ଟରଭେନ୍ସ ୱାଜ୍ ରେଷ୍ଟ୍ରିକ୍ଟେଡ୍ ଓନ୍ଲି ଟୁ ଏଭଏଡ୍ ଅନନେସେସରି ଡିଲେ ଇନ୍ ଇଲେକ୍ସନ୍ ପ୍ରୋସେସ୍। ଓକେ, ତ ଏଠି କେତେବେଳେ ଆମର ଜୁଡ଼ିସିଆଲ ଇଣ୍ଟରଭେନ୍ସ ହେବ ନା ଯଦି ଆପଣ ସେଇ ଡିଲିମିଟେସନ୍ ପ୍ରୋସେସଟା ବହୁତ ହିଁ ଡିଲେ କରାଉଛନ୍ତି ଆଉ ଯଦ୍ୱାରା ଇଲେକ୍ସନ୍ ପ୍ରୋସେସ୍ ବି ଡିଲେ ହେଉଛି, ସେ କେସ୍ରେ ଜୁଡ଼ିସିଆଲ ତାର ଇଣ୍ଟରଭେନ୍ସ କରିବ ଯେ ସୁପ୍ରିମକୋର୍ଟ ଡାଇରେକ୍ଟ ଅର୍ଡ଼ର ଦେବ ଯେ ଆପଣ ନିଜ କାମଟାକୁ ଜଲ୍ଦି କରନ୍ତୁ, ନହେଲେ ମୁଁ କିଛି କାମ କରିଦେବି। ଓକେ, ଯେମିତି ମଣିପୁର କେସ୍ରେ ଯେଉଁ ମଣିପୁରରେ ଯେଉଁ ଭାଓଲେଟ୍ ହେଇଥିଲା ସବୁ ସେ ଟ୍ରାଇବାଲ୍ ଗ୍ରୁପ୍ ମାନେ କ'ଣ ଝଗଡ଼ା ଏକା ହେଇଥିଲା, ବହୁତ ସାରା ଭାଓଲେନ୍ସ ହେଇଥିଲା। ତ ସେତେବେଳେ ଯେତେବେଳେ ଦେଖିଲେ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଷ୍ଟେଟ୍ ଗଭର୍ଣ୍ଣମେଣ୍ଟ ଚୁପଚାପ ଅଛନ୍ତି, କିଛି କଡ଼ା ଆକ୍ସନ୍ ନେଉନାହାନ୍ତି, ତ ସେତେବେଳେ ଆମର ଯିଏ କ'ଣ ଥିଲେ ସୁପ୍ରିମକୋର୍ଟର ଆମର ଚିଫ୍ ଜଷ୍ଟିସ୍ DY ଚନ୍ଦ୍ରଚୂଡ଼, ସେ କ'ଣ କଲେ? ସେ ଡାଇରେକ୍ଟ ଇଣ୍ଟରଫେୟାର କରେ ସେ ସିଚୁଏସନ୍ରେ। ତ ସେ ମ୍ୟାଟରରେ ସେ କ'ଣ କହିଲେ ନା ଜଲ୍ଦି କିଛି କରନ୍ତୁ ଗଭର୍ଣ୍ଣମେଣ୍ଟ, ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଆଉ ବୋଥ୍ ଷ୍ଟେଟ୍ ଗଭର୍ଣ୍ଣମେଣ୍ଟ, ଯାହା କରିବାର ଅଛି କିଛି କରନ୍ତୁ, ନହେଲେ ମୁଁ କିଛି କରିଦେବି। ବୁଝିପାରୁଛନ୍ତି କି ନାହିଁ? ତ ଏମିତି ସବୁ ପାୱାର ଅଛି ଆମର। ଏଇଟାକୁ କେଠି ଅଛି ନା ଜୁଡ଼ିସିଆଲ ଇଣ୍ଟରଭେନ୍ସ ଏମିତି ଭାବରେ କରିପାରିବେ ସୁପ୍ରିମକୋର୍ଟ ଚାହିଁଲେ। ତ ଏଇ ଦୁଇଟା ଜଜମେଣ୍ଟକୁ ପିଲାମାନେ ମନେ ରଖିବେ। ଓକେ, ନେକ୍ସଟ ତାପରେ ଆମେ ଆସିଯିବା ସିଗ୍ନିଫିକାନ୍ସ ଉପରେ। ତା ପୂର୍ବରୁ ମୁଁ କହିଦେଉଛି ପିଲାମାନେ ଆଉ ଥରେ ଇଣ୍ଟ୍ରୋ କଥା। ତ ଇଣ୍ଟ୍ରୋରେ 3 ପ୍ରକାର, ଆପଣ ଏଠି ଜଜମେଣ୍ଟରୁ ଆରମ୍ଭ କରନ୍ତୁ, କିଛି ନାହିଁ, ଡେଫିନେସନରୁ ଆରମ୍ଭ କରନ୍ତୁ, କିଛି ନାହିଁ, କିମ୍ବା ଆର୍ଟିକଲରୁ ଆରମ୍ଭ କରନ୍ତୁ, କିଛି ନାହିଁ। ଯେଉଁଥିରେ ଆପଣ ସୁଇଟେବୁଲ୍ ଯାହା ବି ଏକ୍ଜାମ ଟାଇମରେ ଆପଣଙ୍କର ମନେ ପଡ଼ିବ ସେଇଥିରେ ଆପଣ ଆନ୍ସର ରାଇଟିଂଟା ଆରମ୍ଭ କରିଦେବେ। ବାକି ଏଇ ଫ୍ୟାକ୍ଟ ଗୁଡ଼ାକୁ ଦେଇକି କରିବେ, ଟିକେ ଭଲ ଲାଗିବ ଇଣ୍ଟ୍ରୋଟା। ଓକେ, ତାପରେ ଆପଣଙ୍କର ସିଗ୍ନିଫିକାନ୍ସକୁ ପଳେଇବା। ତ ନିହାତି ଆପଣଙ୍କର କୋଶ୍ଚିନ୍ରେ ତ ବଡି ପାର୍ଟରେ ଏଗୁଡ଼ା ଆସିବ ଯେ କିଛି ଇସ୍ୟୁ ପଚାରି ଦେଇଥିବ କିମ୍ବା ସିଗ୍ନିଫିକାନ୍ସ କ'ଣ ରହୁଛି ଡିଲିମିଟେସନ୍ କମିଶନରେ, କରେଣ୍ଟ ରିସେଣ୍ଟ ଇସ୍ୟୁ କ'ଣ ରହୁଛି, ୟା ୱେ ଫରୱାର୍ଡ଼ କ'ଣ ମାଗି ଦେଇଥିବ, ଆପଣ କିଛି ସଜେସନ୍ ଦିଅନ୍ତୁ ଡିଲିମିଟେସନ୍ କମିଶନ ଉପରେ। ବୁଝିପାରିଲେ? ତ ସେତେବେଳେ ଏବେ ଆମେ କ'ଣ କରିବା ନା ସେ ବଡି ପାର୍ଟଟାକୁ ଆମେ ଏବେ ପଢ଼ିବା। ଓକେ, ତ ଫାଷ୍ଟ ଆମେ ଦେଖିବା ସିଗ୍ନିଫିକାନ୍ସ କ'ଣ, ଆମର ଆଦ୍ୱାରା ଫାଇଦା କ'ଣ ରହୁଛି ଆମର ଡିଲିମିଟେସନ୍ କମିଶନ ଦ୍ୱାରା। ଓକେ, ତ ଫାଷ୍ଟ ହେଉଛି କ'ଣ ପିଲାମାନେ ନା ପଲିଟିକାଲ ଇକ୍ୱାଲିଟି। ଓକେ, ଏ ଟର୍ମଟାକୁ ବି ମେନସନ୍ କରିବେ ଏଠି। ଆଉ ଏଠି ଗୋଟେ ଟର୍ମ କ'ଣ ନା ୱାନ୍ ମ୍ୟାନ୍ ୱାନ୍ ଭୋଟ୍ ୱାନ୍ ଭ୍ୟାଲୁ। ଓକେ, ତ ଇଏ ହେଉଛି ଗୋଟେ ଡେମୋକ୍ରାଟିକ୍ ପ୍ରିନ୍ସିପଲ୍ ଯାହାକୁ ଡିଲିମିଟେସନ୍ କମିଶନ ଅପହୋଲ୍ଡ କରିକି ରଖିଛି ତାର କାମ ଦ୍ୱାରା। ଓକେ, ଯେ ଡିଲିମିଟେସନ୍ କମିଶନ ଯେ ପିରିୟଡ଼ିକାଲି ସବୁ ରିଆଡ଼ଜଷ୍ଟ କରୁଛି କନଷ୍ଟିଚୁଏନ୍ସି ମାନଙ୍କର ବାଉଣ୍ଡରୀ ବା ଏରିଆକୁ ଫିକ୍ସ କରୁଛି। ଓକେ, ତ ଏଇଟା କେଉଁ ଜିନିଷଟାକୁ ଆମର ଅପହୋଲ୍ଡ କରୁଛି ନା ଡେମୋକ୍ରାଟିକ୍ ପ୍ରିନ୍ସିପଲ୍ ଗୋଟେ ଅଛି ଯାହା ହେଉଛି ୱାନ୍ ମ୍ୟାନ୍ ୱାନ୍ ଭୋଟ୍ ୱାନ୍ ଭ୍ୟାଲୁ। ତ ଆପଣ ଏଇଟାକୁ ଡାଇରେକ୍ଟ ୱାନ୍ ମ୍ୟାନ୍ ୱାନ୍ ଭୋଟ୍ ୱାନ୍ ଭ୍ୟାଲୁ ଆକୁ ହେଡ଼ିଂ ଦେଇକି ଆପଣ 2 ଲାଇନ୍ ଲେଖିପାରିବେ, ବହୁତ ଭଲ ଇମ୍ପ୍ରେସନ୍ ଆସିବ ଆପଣଙ୍କର ସିଗ୍ନିଫିକାନ୍ସରେ। ବୁଝିପାରିଲେ? ତ ଏଇଟା ଆମର କ'ଣ ଇନ୍ସ୍ୟୋର କରୁଛି ନା ପଲିଟିକାଲ ଇକ୍ୱାଲିଟି। ଓକେ, ଯେ ଇଚ୍ ଲେଜିସ୍ଲେଟର ରିପ୍ରେଜେଣ୍ଟ ରଫଲି ଇକ୍ୱାଲ୍ ନମ୍ବର ଅଫ୍ ପିପୁଲ୍। ଓକେ, ତ କନଷ୍ଟିଚୁଏନ୍ସି ପିପୁଲ୍ ଅନୁସାରେ ଏଠି ପପୁଲେସନ୍ ଅନୁସାରେ ଡିଭାଇଡ଼ ହେଉଛି। ବୁଝିପାରୁଛନ୍ତି କି ନାହିଁ? ଯଦି ଗୋଟେ ବଡ଼ ଷ୍ଟେଟ୍ ଅଛି କ'ଣ ନା ୟୁପି, ତ ସେଠି ଆପଣ MP ମାନଙ୍କ ସଂଖ୍ୟା ଅଧିକା ପାଇବେ କାହିଁକିନା ସେଠି ପପୁଲେସନ୍ ଅଧିକା ଅଛି। ଆଉ ଯଦି ଆପଣ ଗୋଟେ ଛୋଟ ଆମେ ଷ୍ଟେଟ୍ କଥା କହିବା ଗୋଆଟା ବହୁତ ଛୋଟ ଷ୍ଟେଟ୍, ତ ସେଠି ପପୁଲେସନ୍ କମ୍, ତ ସେଠି ଆପଣ କମ୍ ନମ୍ବର MP ପାଇବେ। ବୁଝିପାରୁଛନ୍ତି କି ନାହିଁ? ତ ପପୁଲେସନ୍ ବେସ୍ରେ ଯେଉଁ ଆମର ଇଏ ହେଉଛି ଯାହାଦ୍ୱାରା କି
आमर ये आप इक्वाल नंबर ऑफ पीपुल पाइबे इच कन्स्टिट्युएंसी एमपी माने बा एमएलए माने बुझिपारे पॉलिटिकल इक्वालिटी ये रोचे। नेक्स्ट आउ कौन रोचे ना बोले प्रिभेन्शन ऑफ गेरीमेंडरिंग तो आ माने कौन तो देखो आमर डिलिमिटेशन कमिशन तार प्रोसेसटा जेहेतु ट्रांसपारेंट रोचे तो से कौन करुच्ची ना पॉलिटिकल गेन जो आम एमपी एमएलए मैंने बाउंड्री को मैनिपुलेट करने को चाहती से करना आ द्वारा आमर कौन रोचे ना आम इलेक्शन लो इंटीग्रिटीटा प्रोटेक्ट हो रोचे कथाटा बुझंतु गोटे एमपी से चाहूँगी मोर एतिक एरिया अल्प लोक संख्या मुझे जीति पारुनी से कौन कर ना तार कन्स्टिट्यून्सर एरियाटा को कह ए लोक एरियार लोक मैंने भी मत भोट दियो से एरियार लोक मैंने भी भोट दियो आखापाखि बाकी कन्स्टिट्यून्सी से पढ़ू न पढ़ू से देखु न ओके जो डिलिमिटेशन कमिशन न था यही प्रोब्लेम होता जेहेतु डिलिमिटेशन अच्छी कमिशन एवं से प्रति एमपी ये तोर एटा एरिया ए एमपी तोर एटा एरिया ए एमपी तोर एटा एरिया एमाने कहीं का एरिया को जापरेंगे ना भोट दे पारे एटा किए फिक्स करुच्ची डिलिमिटेशन कमिशन फिक्स करुच्ची जो द्वारा कि आमर आमर कौन ना पॉलिटिकल गेन मैनिपुलेशन होनी बाउंड्री गुड़ा को पॉपुलेशन होनी एवं आ पॉपुलेशन जदि आमर मैनिपुलेशन होनी ताने इलेक्शन ले समस्त ठीक मात्रा रे भोट दे पारे ओके गोटे एमपी को जीक गोटे कन्स्टिट्युएंसी जी पॉपुलेशन एलोकेट हो तो सेतिकी पॉपुलेशन बा सेतिकी लोक मैंने सेम कन्स्टिट्युएंसी ठिया जिते नंबर एमपी 3टा दल हूँ कि 4टा दल हूँ जिते एमपी थे तो से केवल से भोट देवे से कन्स्टिट्युएंसी बाहर को जाकि भोट दे पारे बुझिपारे। नेक्स्ट आउ कौन रोचे पे ना फेडरालिज्म तो ये टर्मटा भी आप देखिए it save the horizontal balance of federal structure by determining the number of representation from each state ओके तो ये कौन करुच्ची ना आम फेडरालिज्म माने तो बुझीपार कौन रोचे ना स्टेट को भी पावर किसी यूनिटारी अपोजिट फेडरालिज्म ये समस्ते इक्वाल पावर रे अच्छी जेहेतु ये पॉपुलेशन बेस्ड ही आमर ये कौन होची ना डिलिमिटेशन कमिशन तार बाउंड्री फिक्स करुच्ची तो से जे स्टेट जिते पॉपुलेशन से अनुसार ये जिनसा हम माने से कन्स्टिट्युएंसी से मिल बातेटा एमपी सेठू आसवे कि अनुसार एमएलए मान डिवाइड हम बुझिपारे तो ये कौन होची ना हॉरिजॉन्टल बैलेंस आम फेडरल स्ट्रक्चरटा को ये करें किए ना डिलिमिटेशन द्वारा आम हो पारे। नेक्स्ट आउ कौन सिग्निफिकेंस रहा हिस्टोरिकल एडजस्टमेंट ओके तो हिस्टोरिकाली जब आप देखिए ताने डिलिमिटेशन आमर जो कमिशन कामटा कौन करी ना आमर डिस्ट्रीब्यूशन ऑफ सीट टाक से भल भाव में एडजस्ट कर गोटे बैलेंस रिप्रेजेंटेशन भी देसी ओके जे एरिया जिते पॉपुलेशन डिस्ट्रीब्यूशन अच्छा से एरिया से अनुसार आमर कन्स्टिट्युएंसी से दिखाई एमपी मान ओके आउ आ द्वारा कौन हो आमर पार्लियामेंट हो कि स्टेट असेंबली हो लोकल सेल्फ गवर्निंग इंस्टीट्यूट जी मैंने अच्छा से कामटा ठीक से कर बुझिपारे। नेक्स्ट आउ कौन रोचे पे ना आमर इफेक्टिव गवर्नेंस ओके तो जेहेतु आम आम कन्स्टिट्युएंसी टाक भल भाव में डिफाइन कर डिलिमिटेशन कमिशन द्वारा तो सेठी कौन होची ना आमर से पॉपुलेशन आ डेमोग्राफिक पैटर्नटा गोटे मेंटेन होकर रहा बुझिपारे कि नहीं माने केमती कहबी गोटे आपड़ एमपी एलईडी स्कीम आप गोटे जानी से जो द्वारा कौन हुए ना प्रति एमपी को 5 कोटी टंका प्रति वर्ष दि जाए जे निजर कन्स्टिट्युएंसी उन्नति ओके तो जदि सी तार कन्स्टिट्युएंसी जानी न से कौ एरिया लोक को सर्व कर जानी न तो से पैसाटा केमती से खर्च कर बुझिपार कि नहीं एटा गोटे पॉइंट आ गोटे पॉइंट गोटे सेपरेट कन्स्टिट्युएंसी रे लोक मैंने सेठी दरकार गोटे जिनस होउछि बुझिपारे तो कौ एमपी को एलोकेट करा जदि आप एरिया रे ताको बाउंड्री फिक्स करना कन्स्टिट्युएंसी टाको फिक्स करना तो सेठी गवर्नमेंट तो ये हो कौ एमपी को टंकाटा देवी से एरिया डेवलपमेंट करने बुझिपारे गवर्नेंस सिस्टम ठीक रही जेहेतु आमर एरिया डिफाइन हो जाऊँगी प्रति कन्स्टिट्युएंसी तो जो कन्स्टिट्युएंसी प्रोब्लेम होची से एमपी को टंका दियो डेवलपमेंट काम आराम से है बुझिपार कि नहीं आउ से कन्स्टिट्युएंसी जब किसी प्रोब्लेम होची ताने तार दायी किए हम जी एमपी थी से ओके तो आ द्वारा गवर्नेंसटा बहुत बेटर भाव में इफेक्टिव भाव में काम करुच्ची गवर्नेंसटा ओके। नेक्स्ट आम देखा ये गला आमर सिग्निफिकेंस ओके तापर आम किसी इश्यू देखा ओके इश्यूटा क्या पर्सपेक्टिव ना इंडिया डिलिमिटेशन उपर देखा ओके कहीं आम ओडिशा सिविल सर्विस दौचे तो इंडिया कथा ही पचार ना सी तो आप इंडिया पर्सपेक्टिव ही लिखे इश्यू गुड़ा सब तो फास्ट कौन रोचे पे ना फेडराल इम्बालांस ओके तो फेडराल इम्बालांस माने कौन जो कथाटा कहते जे आपड़ जदि यूपी बहुत गोटे बड़ स्टेट आ गोटे गोवा गोटे छोट स्टेट यूपी रे जदि 50+ एमपी अच्छा एटी
ଦୁଇ ଜଣ ଏମ୍ପି ଅଛନ୍ତି ଗୋଆରେ, ମାନେ ସପୋଜ କ'ଣ ପାଇଁ ନା ଯେଇଠି ଯେତେ ଅଧିକା ପପୁଲେସନ୍ ସେଇଠି ସେତିକି ଅଧିକା ଏମ୍ପି ପାଇବେ ସେ ଷ୍ଟେଟ୍, କାରଣ ଏଇଟା ପପୁଲେସନ୍ ବେସ୍ରେ ଆମର ଇଏ ହେଉଛି। ବାକି ଯଦି ଆମେ ଫେଡେରାଲ୍ ଷ୍ଟ୍ରକ୍ଚର କଥା ଦେଖିବେ ତାହେଲେ ଫେଡେରାଲିଜିମ୍ରେ କ'ଣ କହୁଛି ଇକ୍ୱାଲ୍ ଷ୍ଟେଟ୍ ଇକ୍ୱାଲ୍, ମାନେ ସବୁ ଷ୍ଟେଟ୍ ଇକ୍ୱାଲ୍ ପାୱାର ରହିବା ଦରକାର। ବାକି ଏଠି କ'ଣ କହୁଛି ନା ଲାର୍ଜ ଷ୍ଟେଟ୍ ବା ବିଗ୍ ଷ୍ଟେଟ୍ ମାନେ ଯେଉଁମାନଙ୍କର ପପୁଲେସନ୍ ବହୁତ ଅଧିକା, ତ ସେମାନଙ୍କ ପାଖରେ ଅଧିକା ମାତ୍ରାରେ ଏମ୍ପି ପାଉଛନ୍ତି ସେମାନେ। ବାକି ଆମର ଯେଉଁମାନେ କମ୍ ପପୁଲେସନ୍ ଗ୍ରୋଥ୍ ଯେମାନଙ୍କର କମ୍ ଅଛି ବା ଛୋଟ ଷ୍ଟେଟ୍ ପପୁଲେସନ୍ ସାଇଜ୍ରେ ଅଛନ୍ତି ସେମାନଙ୍କର କମ୍ ପାର୍ଲାମେଣ୍ଟାରୀ ରିପ୍ରେଜେଣ୍ଟେସନ୍ ବା ଏମ୍ପି ମିଳୁଛନ୍ତି। ବୁଝିପାରୁଛନ୍ତି କି ନାହିଁ? ଏହାଦ୍ୱାରା ଇସ୍ୟୁଟା କ'ଣ ହେଉଛି ନା ପିଲେ ଶୁଣନ୍ତୁ, ତ ଏଠି 50ଟା ଏମ୍ପି ଅଛନ୍ତି ଗୋଟେ ଷ୍ଟେଟ୍ରେ, ତ ସେଠି ପ୍ରତି ଏମ୍ପିଙ୍କୁ ମିଳୁଛି 5 କୋଟି ଯଦି ବର୍ଷକୁ, ତ ଟୋଟାଲ୍ କେତେ ମିଳିଲା ଭାବନ୍ତୁ। ଓକେ 250 କୋଟି ପାଇଗଲେ ସେମାନେ, ସରି 225 କୋଟି ପାଇଗଲେ। ବାକି ଏଠି ଗୋଟେ ଜାଗାରେ 2ଟା ଏମ୍ପି ଅଛନ୍ତି, ତ ସେମାନେ ମାତ୍ର 10 କୋଟି ପାଇଲେ। ତ ଭାବନ୍ତୁ କେଉଁ ଷ୍ଟେଟ୍ଟା କେମିତି ଡେଭଲପ୍ ହେବ। ମାନେ ଏଇଟା ଫେଡେରାଲିଜିମ୍ ବେସ୍ରେ କୁହାହେଉଛି। ଫେଡେରାଲିଜିମ୍ରେ କ'ଣ ନା ଜଣକୁ 50 କୋଟି ମିଳୁଛି ମାନେ ଆଉ ଜଣକୁ ବି 50 ମିଳିବା ଦରକାର। ଓକେ, ବାକି ଏଇଟା ପପୁଲେସନ୍ ବେସ୍ରେ ହେଉଛି, ତ ସେଥିପାଇଁ ଲାର୍ଜର ଷ୍ଟେଟ୍ ସେମାନେ ତାଙ୍କର ଗ୍ରୋଥ୍ ରେଟ୍ଟା ହାଇ ରହୁଛି, ଉତ୍ତରପ୍ରଦେଶ ବିହାର। ବାକି ସଦର୍ନ ଷ୍ଟେଟ୍ ଯେଉଁମାନେ ଅଛନ୍ତି ଯେହେତୁ ସେମାନେ ପପୁଲେସନ୍ କଣ୍ଟ୍ରୋଲ୍ କରିକି ରଖିଛନ୍ତି କିମ୍ବା କମ୍ ପପୁଲେସନ୍, ତାହେଲେ ସେମାନଙ୍କର କ'ଣ ହେଉଛି ରିପ୍ରେଜେଣ୍ଟେସନ୍ କମ୍, ଫଣ୍ଡ ଆଲୋକେସନ୍ ବି କମ୍ ରହୁଛି। ବୁଝିପାରୁଛନ୍ତି କି ନାହିଁ? ଏଇଟା ଗୋଟେ ରହିଲା। ତାପରେ ଆଉ ଗୋଟେ ରିଜର୍ଭ କନଷ୍ଟିଚୁଏନ୍ସି, ଇଏ କ'ଣ ଇସ୍ୟୁ ରହୁଛି ନା ଆମର କରେଣ୍ଟ ସିଷ୍ଟମ୍ ଯଦି ଆମେ କହିବା ତାହେଲେ ଏଠି କ'ଣ ରହୁଛି ନା ଏସ୍ଟି ଆଉ ଏସ୍ସି ମାନଙ୍କର ରିଜର୍ଭେସନ୍ ରହିବ। କ'ଣ ପାଇଁ ନା ଲୋକସେବା ଲୋକସଭା ଆଉ ଆମର ଷ୍ଟେଟ୍ ଲେଜିସ୍ଲେଟିଭ୍ ଆସେମ୍ବଲି ଯେଉଁ ରହୁଛି ସେମାନଙ୍କ ପାଇଁ ସବୁ ରିଜର୍ଭେସନ୍ ରହୁଛି। ବାକି ଏଠି କନସର୍ନ କ'ଣ ପିଲେ ନା କେଉଁ କନଷ୍ଟିଚ୍ୟୁଏନ୍ସିରେ ଏସ୍ଟି ଏସ୍ସି ମାନଙ୍କର ପପୁଲେସନ୍ କେତେ, ସେଇଟା ତ ସେଇ ବେସ୍ରେ ହେବା କଥା। ସପୋଜ ଗୋଟେ ଆମର ଦେଖିବା ଗୋଟେ ଷ୍ଟେଟ୍ରେ ରିଜର୍ଭେସନ୍ କରାଗଲା ଯେ 10ଟା ସିଟ୍ ଯଦି ଅଛି ସେଠି 3ଟା ସିଟ୍ ଏସ୍ସି ଏସ୍ଟି ମାନଙ୍କ ପାଇଁ ରହିଲା। ସପୋଜ 3ଟା ସିଟ୍ କେବଳ ଏସ୍ଟି ମାନଙ୍କ ପାଇଁ ରହିଲା। ବାକି ସେଠିକାର ଏସ୍ଟି ପପୁଲେସନ୍ ଯଦି ଆମର ବହୁତ ହିଁ କମ୍ ଥିବ, ଯଦି 5ଟା ଲୋକ ସେଠି ଏସ୍ଟି ପପୁଲେସନ୍ ଅଛି ସପୋଜ, ଆଉ ସବୁ ଅଦର କାଷ୍ଟ ମାନେ ଅଛନ୍ତି ବା ଜେନେରାଲ କାଷ୍ଟ ମାନେ ଅଛନ୍ତି, ତ ଭାବନ୍ତୁ ସେ 5ଟା ସିଟ୍ରୁ 3 ଜଣ ହେଇଗଲେ କ'ଣ ନା 5ଟା ଲୋକରୁ 3 ଜଣ ହେଇଗଲେ ଏମ୍ପି। ତ ସେ 3 ଜଣ କେବଳ ତାଙ୍କରି କମ୍ୟୁନିଟିର ଡେଭଲପମେଣ୍ଟ କରିବେ ନା, କାରଣ ଗୋଟେ ଏମ୍ପି ତାର କମ୍ୟୁନିଟି ଓରିଏଣ୍ଟେଡ୍ ଡେଭଲପମେଣ୍ଟ ବି ସିଏ ଦେଖେ। ଟିକେ ଫାଷ୍ଟ ପ୍ରାୟୋରିଟି ସେମାନଙ୍କର କମ୍ୟୁନିଟି ଥାଏ, ନିଜ କମ୍ୟୁନିଟି ବା ନିଜ ଜାତିକୁ ସେମାନେ ଦେଖନ୍ତି। ବୁଝିପାରିଲେ? ତ ସେମିତି ତ ଏଇଟା ଗୋଟେ ଅନଫେୟାର ଜିନିଷ ହେଇଯାଏ ରିଜର୍ଭେସନଟାରେ। ଓକେ, ତ ସେଥିପାଇଁ ଆପଣ ଏଠି ସଜେସନରେ କ'ଣ କହିପାରିବେ ନା ଯଦି ପପୁଲେସନ୍ ଦେଖାହେଉଛି ତ ଏସ୍ଟି ମାନଙ୍କ ପାଇଁ ଏସ୍ଟି ପପୁଲେସନ୍ ବି ପାର୍ଟିକୁଲାର ଦେଖାଯାଉ, ଏସ୍ସି ପପୁଲେସନ୍ ଯଦି ଗୋଟେ କନଷ୍ଟିଚୁଏନ୍ସିରେ ଏସ୍ସି ପପୁଲେସନ୍ ସେତିକି ନାହାନ୍ତି ଯେତିକି ରହିବା କଥା, ତାହେଲେ ସେଠି ସେମାନଙ୍କୁ ରିଜର୍ଭେସନ୍ ନ ଦିଆଯାଉ। ଏମିତିକା ଆପଣ ସଜେସନରେ ବା ୱେ ଫରୱାର୍ଡ଼ରେ ଏଇ ଜିନିଷ ଆପଣ ଲେଖିପାରିବେ। ଓକେ, ଇଏ ଗୋଟେ ପ୍ରୋବ୍ଲେମ୍ ଗଲା। ତାପରେ ଆଉ କ'ଣ ରହୁଛି ନା ଲ୍ୟାକ୍ ଅଫ୍ ପବ୍ଲିକ୍ ପାର୍ଟିସିପେସନ୍। ଓକେ, ତ କରେଣ୍ଟ ପ୍ରୋସେସ୍ ଆମର ଡିଲିମିସନ୍ର ଯଦି ଆମେ ଦେଖିବା ତାହେଲେ ଏଥିରେ କ'ଣ ଟ୍ରାନ୍ସପେରେନ୍ସି ତ ରହୁଛି, ବାକି ଏତେଟା ରହୁନି। କ'ଣ ପାଇଁ ନା ପବ୍ଲିକ୍ ପାର୍ଟିସିପେସନ୍ ଏତେ ଏଠି ରହୁନାହିଁ। ଓକେ, ତ ଡିସିସନ୍ ମେକିଂଟା ପ୍ରାଇମେରିଲି କାହା ଦ୍ୱାରା ହେଉଛି ନା ଡିଲିମିଟେସନ୍ କମିଶନର ମେମ୍ବରମାନଙ୍କ ଦ୍ୱାରା ହେଉଛି, ଯେଉଁମାନେ କି ପଲିଟିକାଲ୍ ପାର୍ଟି ଦ୍ୱାରା ଆପଏଣ୍ଟ ହେଇଥାନ୍ତି। ଓକେ, ତ ଆ ଦ୍ୱାରା କ'ଣ ହେବ ନା ଆମର ଯେଉଁ ପିପୁଲ୍ ମାନଙ୍କ ଦ୍ୱାରା ବା ପିପୁଲ୍ ମାନେ ଅଛନ୍ତି ଆଉ ବାଉଣ୍ଡ୍ରି ଏ ଭିତରେ କ'ଣ ଗୋଟେ ଡିସ୍କନେକ୍ଟ ବା ଡିସ୍କନେକ୍ସନ୍ ଆସିଯାଉଛି। ବୁଝିପାରିଲେ? ତାମାନେ ଯେଉଁ ଏରିଆ ଦେଇକି ବାଉଣ୍ଡ୍ରି ଯାଉଛି ଗୋଟେ କନଷ୍ଟିଚ୍ୟୁଏନ୍ସିର ମାନେ କନଷ୍ଟିଚ୍ୟୁଏନ୍ସିର ଡିଫାଇନ୍ ହେଉଛି ତା ବାଉଣ୍ଡ୍ରିଟା, ଯଦି ସେଥିରେ ପିପୁଲ୍ ପାର୍ଟିସିପେଟ୍ କରୁନାହାନ୍ତି ସେ ପ୍ରୋସେସ୍ରେ, ତାହେଲେ ପିପୁଲ୍ ମାନେ ଜାଣିପାରୁନାହାନ୍ତି ଜିନିଷଟା ଆମେ କେ ସାଇଡ଼୍ରେ ରହୁଛେ, କେ ସାଇଡ଼୍କୁ ଯିବା। ବୁଝିପାରୁଛନ୍ତି କି ନାହିଁ? ବା କେ ସାଇଡ଼୍ରେ ଆମକୁ ରହିବା ଦରକାର। ଓକେ, ଯଦି ଗୋଟେ ଲୋକ ବା ଗୋଟେ ଏରିଆର ଗାଁ ଅଛି କିମ୍ବା ଗୋଟେ ବ୍ଲକ୍ ଅଛି, ସେମାନେ ଚାହୁଁନାହାନ୍ତି ଆମେ ଏ କନଷ୍ଟିଚ୍ୟୁଏନ୍ସିରେ ରୁହେ, ବାକି ଡିଲିମିଟେସନ୍ କମିଶନ୍ ତ ସେମାନଙ୍କୁ ପାର୍ଟିସିପେଟ୍ କରୁନି ନା, ପିପୁଲ୍ ମାନଙ୍କୁ ଷ୍ଟେକ୍ ହୋଲ୍ଡରମାନଙ୍କୁ ରଖୁନାହିଁ ଗୋଟେ ଡିଷ୍ଟ୍ରିକ୍ଟର। ତ ସେମାନେ ତାଙ୍କ ମତଟାକୁ ଜଣାଇ ପାରୁନାହାନ୍ତି ଯେ ନା ଆମେ କେଉଁଠି ରହିବାକୁ ଚାହୁଁଛେ କିମ୍ବା କେଉଁଠି ରହିବାକୁ ଚାହୁଁନେ। ଓକେ, ଏଇଟା ଡିଲିମିଟେସନ୍ କମିଶନର ମେମ୍ବରମାନେ ସୋଲ୍ ସେମାନେ ତାଙ୍କର ଡିଫାଇନ୍ କରୁଛନ୍ତି ବା ଡିସିସନ୍ ନେଉଛନ୍ତି। ବୁଝିପାରୁଛନ୍ତି କି ନାହିଁ? ଇଏ ଗୋଟେ ରହିଲା। ତ ସେଥିପାଇଁ ଏଠି ଲ୍ୟାକ୍ ଅଫ୍ ପବ୍ଲିକ୍ ପାର୍ଟିସିପେସନ୍ ଆପଣ କହିପାରିବେ ଗୋଟେ ପଏଣ୍ଟ। ତାପରେ ଆଉ କ'ଣ ନା ରିପ୍ରେଜେଣ୍ଟେସନାଲ୍ ଇମ୍ବାଲାନ୍ସ, ଇଏ ଗୋଟେ ପଏଣ୍ଟ। ନା ଆମର 84 କହିଥିଲି ମୁଁ 84 କନଷ୍ଟିଚ୍ୟୁସନାଲ୍ ଆମେଣ୍ଡମେଣ୍ଟରେ କ'ଣ ହେଇଥିଲା ନା ଫ୍ରିଜ୍ କରିକି ରଖାହେଇଛି 2026 ପର୍ଯ୍ୟନ୍ତ ଆମର ଡିଲିମିଟେସନ୍ କମିଶନ୍। ତ ଏଇ ଯେ ଡିଲିମିଟେସନ୍ କମିଶନ୍ଟାକୁ ଫ୍ରିଜ୍ କରିକି ରଖାଗଲା, ପ୍ରୋସେସ୍ ସ୍ଲୋ ହେଇଗଲା କି ନାହିଁ ଏଟା ମାନେ ପ୍ରତି 10 ବର୍ଷରେ ନିହାତି ଥରେ ହେବା କଥା ବା ପ୍ରତି 20 ବର୍ଷରେ ଥରେ ହେବା କଥା, ବାକି ଏଠି ହେଇପାରୁନି। ଏଟାକୁ ଫ୍ରିଜ୍ କରିକି ରଖି ଦିଆଗଲା କେତେ ଦିନ ପାଇଁ। ଓକେ, ତାପରେ ସେନ୍ସସ୍ କଥା କହିବା, ଜନଗଣନା 2011ରେ ହେଇଥିଲା, ତାପରେ 2021ରେ କୋଭିଡ୍ ପାଇଁ ରଖିଦେଇଛନ୍ତି ଅଟକେଇକି, ଏଇ 2027ରେ ହେବ ବା ଏବେଠୁ ଷ୍ଟାର୍ଟ ହେଇଗଲାଣି ଫାଷ୍ଟ ଫେଜ୍। ଓକେ, ତ ଏଇ ଯେ ଗେପ୍ଟା ରହିଲା ଏତେ ଜନଗଣନାର, ସେଇ ଭିତରେ ପପୁଲେସନ୍ ସଂଖ୍ୟା ଭାବନ୍ତୁ କେତେ ବଢ଼ିଯାଇଛି। ବାକି ଆମର
सीट सही जमी आगुरी थिला सेमती अच्छी बुझिपारछन्ति कि नहीं पॉपुलेशन अनुसार सीट भी बढ़िया कथा गोटे आमर ओडिशार पॉपुलेशन 2011 4 कोटी थिला बाकी 2027 देखिए 10 कोटी पार जाइथिबो बाकी आमको एमपी सीट केतना मिलछि से 21टा ही रु 21टा ही अछि 4 कोटी रे 21टा थिला एठी भी 21टा अछि बुझि पारले 10 कोटी रे तो सही जिनसटा आमर एठी प्रॉब्लम रहउछि सेंसस द्वारा आमर कोन रहउछि जदि हम सेंसस डिले करूचे डिलिमिटेशन भी डिले होउछि एवं आ द्वारा आमे ठीक से आम जो पॉपुलेशन डिस्ट्रीब्यूशन टाको कंपेयर करि पारुने बुझि पारले तो आ द्वारा कौन होची जदि पर्टिकुलर स्कीम हेगा आम ठीक से चलै पारुने केमिति आर एग्जांपल देखिबे जदि गोटे ए माने जगह पई सेठी कोन करा होची मनरेगा स्कीम चला होची किबा एबे जो विविग्राम हे गला से स्कीमटा तो देखा गला ओडिसा रे 4 कोटी पीपल अछंती तो से 4 कोटी मापर फंड एलोकेशन हबो 10 कोटी मापर तो हबो ना किबा रूरल पॉपुलेशन जदि थिबो गोटे कोटी तो सही मापर से माने फंड एलोकेट करिवे बाकी लोक माने जदि रूरल पॉपुलेशन 4 कोटी हो जाइए कि 5 कोटी हो जाइए तो भावतु से गोटे कोटी लोक मान टंका आसीथिबो सेईटाकू एमाने सब केमती भाग करके नेबे नहीं पारिबेनी तो सेतिरे वर्कर शॉर्टेज देखा जिवो सब लोक काम पाई पारे ठीक टाइम रे बुझ पारछन्ते कि नहीं तो एई गुडा सब प्रॉब्लम हमर रुहे तो सेति डिलिमिटेशन कमिशन लो कामटा केते इंपोर्टेंट आपण निजेटू भाबंतु ओके नेक्स्ट आम देखा वे फॉरवर्ड आम देवा सजेसन आपको जब डायरेक्ट क्वेश्चन किसी मागी दूसरी ताने आपन एठी जो पॉइंट गुड़ा आम डिस्कसन करवा से गुड़ा को देखिए जमी ट्रांसपेरेंट प्रोसेस पीरियोडिक रिव्यू इफेक्टिव रिप्रेजेंटेशन फंड एलोकेशन ओके तो ये सब गुड़ा को आम एबे देखीदेवा तो फास्ट प्रोसेस आमको ट्रांसपेरेन्स रखार अच्छी जी ट्रांसपेरेंट अच्छी ताठार आहरी अधिक ट्रांसपेरेंट करार अच्छी जो कि पब्लिक मानकर ग्रेटर अमाउंट ऑफ एंगेजमेंट आमको रखार अच्छी ओके कौ स्टेक होल्डर मैंने रही जमी पॉलिटिकल पार्टीज मैंने रही ओके सब प्रकार खाली रूलिंग पार्टी नुहे सब प्रकार पॉलिटिकल पार्टी जी भी थे समस्त से स्टेक होल्डर रही सहित सिविल सोसाइटी ग्रुप्स भी किसी रही ओके एवं जनरल पब्लिक भी सेठी रही जहाँद्वारा कि आमर यो प्रोसेस लेजिटिमेसीटा सब भाई अपहेल्ड रही आपको समस्ते फेयर भी कहे ये डिलिमिटेशन प्रोसेसटा को आप सजेस्ट करेंगे ये गोटे पॉइंट को तापर रही पीरियोडिक रिव्यू ओके तो डिलिमिटेशन कमिशन तो कामटा डिलिमिटेशन प्रोसेसटा से जमी रेगुलाली कंडक्ट होगा दरकार जमी 84th अमेंडमेंट अनुसार फ्रिज करके 2026 जाए रखी 2001 रु 2026 भावतु 25 वर्ष जाए फ्रिज करके रखिदे ए भर 2टा सेंसस पड़ेगा बुझिपार कि नहीं तो पीपुल मान संख्या के बढ़ी भावतु पॉपुलेशन ग्रोथ केते 25 वर्ष में बाकी फंड एलोकेट हो 2001 अनुसार ओके तो यहाँ प्रोसेस आमर कौन इश्यू रोचे तो से आमको पीरियोडिक रिव्यू दरकार ना प्रति सेंसस जोटा कि प्रति 10 वर्ष थे हो तार रिसेंट तुरंत सेंसस पर ही आपण मानक डिलिमिटेशन कमिशन तार काम एक्टिवेट करदे दरकार ओके बुझिपारे टू रिफ्लेक्ट कौन ना डेमोग्राफिक चेंजेस एंड मेंटेन इक्वल रिप्रेजेंटेशन एज पॉपुलेशन ग्रोथ एंड शिफ्ट ओके सिंपल कथा ये पॉपुलेशन बढ़ुची तो आप 10 ईयर आप 5 ईयर भी कर दिखाँ कि ना सेंसस को देखो आपन को सजेसन दवाई कहते ओके तो आप भावे ये मुझे 10 ईयर आप 10 ईयर देवे ना सेमती ना आप कहते 5 ईयर थे सेंसस हो 5 ईयर थे डिलिमिटेशन हो किसी असुविधा ना ओके तो आप निजर मत ये रखापी संपूर्ण ये मैंने कौन एलिजिबल तो ये किसी डरबार ना भैलिड रिजिड पॉइंट आप देपारे जोटा आप मन को आसो ओके बास्ट आप देखिदेवे टे मैंने केमती कौन ना कन्स्टिट्यूशन बेसिक स्ट्रक्चर को इवालुएट कर टाइप रही ओके तापर आउ कौन रोचे ना इफेक्टिव रिप्रेजेंटेशन ए गोटे पॉइंट आप देपारे तो डिलिमिटेशन प्रोसेस रे ये कौन कौन ना आम जो प्रोसेस रे आम कन्स्टिट्यूएंसी बाउंड्री को ड्र करुचे डिलिमिटेशन प्रोसेस रे कमिशन जहाँ करुचे से जमी कल्चरल माने आम जो कल्चरल आ कम्युनिटी यूनिटी को जमी ठीक से प्रिजर्व करके रखी दौथे स्पेशली आम एसटी और एससी मान रखा होता दरकार ओके तो जदि से एनसीओर से न कराई ठीक से हेनी जिनसटा फॉर एग्जांपल सपोज दिस इज ए कन्स्टिट्यूएंसी एटी आमर कौन रोची ना एससी पॉपुलेशन रोची एसटी पॉपुलेशन भी रोची बाकी एटी लार्ज अमाउंट रो जनरल लोक मानकर पॉपुलेशन रोची तो ये कौन होची ना जनरल मान को जदि आपन दे दउचंती सब कॉन्स्टि माने सीट गुड़ा बा एई स्टेट रे एतिकड़ा जति सीट अछि तो एटी अधिकांश कौन रहिबे ना जनरल पीपल माने रहिबे ता द्वारा कौन हैला ना एससी पीपल माने नेग्लेक्ट हो गले बुझि पारछन कि नै कि एसटी माने नेग्लेक्ट हो गले कि आपन जदि फ्रैगमेंट करके रखि दउचंती एठी किछि एससी पॉपुलेशन ए कॉन्स्टिट्यूशन किछि एससी तो से कल्चरल यूनिटा कौन फ्रैगमेंट भी हो गला बाउंड्री आप काटिदेले नहीं जे कल्चरल यूनिट भी फ्रैगमेंट हो गला ओके आउ एटा आप एमती नॉर्मल भावुं इम्पॉसिबल जिनस बाकी
ଯେତେବେଳେ ପଲିସି ଇମ୍ପ୍ଲିମେଣ୍ଟେସନ୍ ଟାଇମ୍ରେ କିଛି ସ୍କିମ୍ ଇମ୍ପ୍ଲିମେଣ୍ଟେସନ୍ ଟାଇମ୍ରେ ଏଇ ଡିଲିମିଟେସନ୍ କମିଶନ୍ ଯେଉଁ ବାଉଣ୍ଡରୀ ଟାଣିଥାନ୍ତି ସେଇ ଅନୁସାରେ ହିଁ ସେଠି ସବୁ ଫଣ୍ଡ ଆଲୋକେଟ୍ ହୁଏ। ତ ସେତେବେଳେ ହିଁ ଆପଣ ଏଇ ୟୁନିଟ୍ ବ୍ରେକ୍ ହେବାର ଫିଲ୍ କରିପାରିବେ। ଏମିତି ଏବେ ଫିଲ୍ କରିପାରିବେନି। ବୁଝିପାରୁଛନ୍ତି କି ନାହିଁ? ତ ସେଥିପାଇଁ ଆମକୁ ଇଫେକ୍ଟିଭ୍ ରିପ୍ରେଜେଣ୍ଟେସନ୍ କରିବାର ଅଛି ଏଇ ପ୍ରୋସେସ୍ରେ। ଆଉ ଏଥିରେ ଆମକୁ କଲଚରାଲ୍ ଆଉ କମ୍ୟୁନିଟିର ଯେଉଁ ୟୁନିଟିଟା ଆକୁ ଆମକୁ ପ୍ରିଜର୍ଭ କରିବାର ଅଛି। ଓକେ, ନେକ୍ସଟ ଆଉ କ'ଣ ରହିବ ପିଲାମାନେ ନା ଫଣ୍ଡ ଆଲୋକେସନ୍। ତ ଦେଖନ୍ତୁ ଫାଇନାନ୍ସିଆଲ କମିଶନ ମଲ୍ଟିପଲ୍ କ୍ରାଇଟେରିଆ ରଖିଛନ୍ତି ଫଣ୍ଡ ଆଲୋକେସନ୍ ପାଇଁ। ଆମର ଯେଉଁ ମାନେ ଦେଖନ୍ତୁ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଯେତିକି ଟ୍ୟାକ୍ସ ଲଗାଉଛି ସେଥିରେ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ସବୁ ପଇସା ରଖିବନି, କିଛି ସେ ଷ୍ଟେଟ୍କୁ ଦେବାର ଅଛି। ତ ସେଇଟାକୁ କୁହନ୍ତି ଫଣ୍ଡ ଆଲୋକେସନ୍। ଯେ କେଉଁ ଷ୍ଟେଟ୍କୁ କେତେ ଦିଆଯିବ କିମ୍ବା ସେଣ୍ଟର କେତେ ରଖିବ ଏଇଟା କିଏ ସବୁ ଡିସାଇଡ଼୍ କରେ ନା ଫାଇନାନ୍ସ କମିଶନ ଏସବୁକୁ ଡିସାଇଡ଼୍ କରେ। ବୁଝିପାରିଲେ? ତ ଏଥିରେ କ୍ରାଇଟେରିଆ ଗୁଡ଼ା ଯେଉଁ ରହୁଛି ଆମର ଫଣ୍ଡ ଆଲୋକେସନ୍ରେ, ଯେମିତିକି ଇନକମ୍ ଡିଷ୍ଟାନ୍ସ ରହୁଛି ଗୋଟେ ଷ୍ଟେଟ୍ ୱିଥ୍ ଲୋୟର ଇନକମ୍ ରିସିଭ୍ ହାୟର ଟ୍ରାନ୍ସଫର। ବୁଝିପାରୁଛନ୍ତି କି ନାହିଁ? ଯଦି ଗୋଟେ ଷ୍ଟେଟ୍ରେ ତାର ଇନକମ୍ ହିଁ ଲୋ ରହୁଛି ତ ଆମକୁ ତାକୁ ଡେଭଲପମେଣ୍ଟ ପାଇଁ ଟିକେ ଅଧିକା ଫଣ୍ଡ ଦେବା ଦରକାର, ଯଦ୍ୱାରା କି ସେ ଆଉ ଟିକେ ଡେଭଲପ ହେବ ଏବଂ ଲୋକମାନଙ୍କର ଇନକମ୍ ବି ଇନକ୍ରିଜ୍ ହେବ। ଓକେ, ତ ଏଇଟା ଗୋଟେ ରଖିବା ଦରକାର ଫଣ୍ଡ ଆଲୋକେସନ୍ କ୍ରାଇଟେରିଆରେ। ତାପରେ ପପୁଲେସନ୍ ସାଇଜ୍କୁ ବି ଏଠି ମାନେ ରଖିବା ଦରକାର। କ'ଣ ନା ପପୁଲେସନ୍ ସାଇଜ୍ଟା କ'ଣ ନା ଏକ୍ସପେଣ୍ଡିଚରଟା କେତେ, ଗୋଟେ ଷ୍ଟେଟ୍ର କେତେ ଏକ୍ସପେଣ୍ଡିଚର ଦରକାର ସେଇଟା ତା ପପୁଲେସନ୍ ସାଇଜ୍ ହିଁ ଡିସାଇଡ଼୍ କରିବ। ବୁଝିପାରିଲେ? ତ ଯେଉଁ ଷ୍ଟେଟ୍ରେ ପପୁଲେସନ୍ ସାଇଜ୍ ଯେତେ ଅଧିକା ତାଙ୍କୁ ଟିକେ ଅଧିକା ଦିଆଯାଉ, ଆଉ କମ୍ ଯେଠି ତାଙ୍କୁ କମ୍ ଦିଆଯାଉ। ଓକେ, ଯେମିତି ଉତ୍ତରପ୍ରଦେଶରେ ପପୁଲେସନ୍ ସାଇଜ୍ ସବୁ ମାନେ କ'ଣ ସବୁଠୁ ଅଧିକା, ତ ଆପଣ ତାକୁ ଯଦି 5 କୋଟି ଦେଉଛନ୍ତି ଗୋଆକୁ ବି ଯଦି 5 କୋଟି ଟଙ୍କା ଦେବେ ତାହେଲେ ଭାବନ୍ତୁ କ'ଣ ମାନେ ଅସୁବିଧାଟା ହେବ କେମିତି। ପର୍ କ୍ୟାପିଟା ଯଦି ଆମେ ଦେଖିଦେବା ଏଠି କେତେ ଲୋକଙ୍କୁ ପର୍ ହେଡ଼୍ କେତିକି ମିଳୁଛି, ଏଠି କେତେ ଲୋକଙ୍କୁ କେତେ ମିଳୁଛି, ତ ଏଇଟା ତ ଅନଇକ୍ୱାଲ୍ ହେଇଗଲା ନା। ତ ସେଥିପାଇଁ ପପୁଲେସନ୍ ସାଇଜ୍କୁ ଦେଖିକି ଆମକୁ ଏଠି ସବୁ ଡିସାଇଡ଼୍ କରିବାର ଅଛି। ଓକେ, ତାପରେ ନେକ୍ସଟ କ'ଣ ରହିବ ନା ରିୱାର୍ଡ଼ ସକ୍ସେସଫୁଲ୍ ଆମର ଯେଉଁ ରିଡକ୍ସନ୍ ଇନ୍ ଫର୍ଟିଲିଟି ରେଟ୍। ଓକେ, ତ ଯେଉଁ ଷ୍ଟେଟ୍ ମାନେ ପପୁଲେସନ୍ରେ ନିଜର ଫର୍ଟିଲିଟି ରେଟ୍କୁ ସକ୍ସେସଫୁଲି ରିଡ୍ୟୁସ୍ କରୁଛନ୍ତି ସେମାନଙ୍କୁ କିଛି ରିୱାର୍ଡ଼ ଦେବା ଦରକାର ବା ଇଣ୍ଟେନ୍ସିଭ୍ ଦେବା ଦରକାର। ବୁଝିପାରିଲେ? ଆ ଦ୍ୱାରା କ'ଣ ହେବ ନା ଅଦର ଷ୍ଟେଟ୍ ମାନେ ଇନ୍ସପାୟାର ହେବେ ରିୱାର୍ଡ଼ ପାଇଁ, ସେମାନେ ବି ନିଜର ଫର୍ଟିଲିଟି ରେଟ୍ ଉପରେ କଣ୍ଟ୍ରୋଲ ଆଣିବେ। ବୁଝିପାରୁଛନ୍ତି କି ନାହିଁ? ଆଉ ପପୁଲେସନ୍ କଣ୍ଟ୍ରୋଲ ହେଲେ ଆମର କ'ଣ ହେବ, ଏଇ ରିସୋର୍ସ କମ୍ ଆମକୁ ଦରକାର ହେବ ବା କମ୍ ୟୁଜ୍ କରିବା। ଆଉ ଯଦି ରିସୋର୍ସ କମ୍ ୟୁଜ୍ କରୁଛେ ତାହେଲେ ଆମର ଆଗାମୀ ପିଢ଼ି ପାଇଁ ଏଇଟା ରହିବ ରିଜର୍ଭ ହେଇକି, କିମ୍ବା ଦରକାର ଟାଇମ୍ରେ ଆମେ ଏଟାକୁ କ୍ରାଇସିସ୍ ଟାଇମ୍ରେ ବି ରିସୋର୍ସକୁ ୟୁଜ୍ କରିପାରିବା। ଓକେ, ତ ଏଇସବୁ କଥା ଆପଣ ଏଠି ୱେ ଫରୱାର୍ଡ଼ରେ ଆପଣ ଲେଖିପାରିବେ। ଦେଖନ୍ତୁ ୱେ ଫରୱାର୍ଡ଼ରେ ଆପଣ ଏଇଟା ପଲିଟିର କ୍ୱେଶ୍ଚନ୍ ମାନେ ଭାବନ୍ତୁନି ଆପଣ ଖାଲି ପଲିଟି କଥା କହିବେ। ଏଠି ଆମକୁ ୱେ ଫରୱାର୍ଡ଼ରେ ଆପଣ ସୋସିଆଲ କଥା ଲେଖିପାରିବେ, ସୋସାଇଟି କଥା, କଲଚର କଥା ଯେମିତି କହିଲି ଏଠି ଲେଖିପାରିବେ, ଇକୋନୋମି କଥା, ଫଣ୍ଡ ଆଲୋକେସନ୍ କଥା ଏଠି ଚାଲିଲା, ଇକୋନୋମି କଥା କହିପାରିବେ। ଓକେ, ପୁଣି ଏଠି ଯେଉଁ ରିସୋର୍ସ କଥା କହିଲି, ପପୁଲେସନ୍ କଣ୍ଟ୍ରୋଲ ଦେଲେ ରିସୋର୍ସ ବି ଆମେ କଣ୍ଟ୍ରୋଲ କରିପାରିବା। ରିସୋର୍ସର ୟୁଟିଲାଇଜେସନ୍ ବା ଆପଣ ଯେଉଁ ଗୋଟେ ଅଛି ମୋବିଲାଇଜେସନ୍ ଅଫ୍ ରିସୋର୍ସ ଇକୋନୋମିରେ ଦେଖିବେ ଗୋଟେ ଟପିକ୍ ଅଛି, ତ ସେଟିକୁ ରିଲେଟ୍ କରି ଆପଣ କିଛି ଲେଖିପାରିବେ। ସଷ୍ଟେନେବଲ୍ ଡେଭଲପମେଣ୍ଟ କଥା କହିପାରିବେ, ଏନଭାରମେଣ୍ଟ କଥା ବି ଏଠି କହିପାରିବେ। ତ ଯାହା ବି ରିଲେଟ୍ କରିତେ ଚାହୁଁଛନ୍ତି କରିପାରିବେ। ଆପଣଙ୍କୁ ଦେଖନ୍ତୁ ଏଠି ମୁଁ ମଲ୍ଟିପୁଲ୍ ଡାଇମେନସନ୍ ଏଥିପାଇଁ କହୁଛି, ଏକ୍ଜାମ୍ ଟାଇମ୍ରେ ସେ 3 ଘଣ୍ଟା ଭିତରେ ଆଉ ଯେ ଏକ୍ଜାମ୍ ଆପଣ ଆନ୍ସର୍ ରାଇଟିଂ କରୁଥିବେ ଏକ୍ଜାମ୍ରେ ବହୁତ ଜିନିଷ ଆପଣଙ୍କର ମନେ ପଡ଼ିବନି। ତ ସେଥିପାଇଁ ଆପଣ ଏବେଠୁ ହିଁ ବହୁତ ସାରା ଡାଇମେନସନ୍କୁ ରିକନେକ୍ଟ କରିବାର ସ୍କିଲ୍ଟାକୁ ନିଜ ଭିତରେ ଡେଭଲପ୍ କରନ୍ତୁ। ଯଦି ଗୋଟେ ଜିନିଷ ମନେ ପଡ଼ୁନି ମୁଁ ଆଉ କିଛି ଲେଖିକି ଆସିବି, ଖାତା ଫାଙ୍କା ଛାଡ଼ିବାର ନାହିଁ ଆପଣଙ୍କୁ। ବୁଝିପାରିଲେ? ଖାତା ଫୁଲ୍ କରିକି ଆସିବାର ଅଛି। ଓକେ, ତ ଇଏ ଥିଲା ପିଲାମାନେ କ'ଣ ଆମର ଡିଲିମିଟେସନ୍ ରିଲେଟେଡ୍ ଆମେ ସବୁ କଥା ଏଠି ଡିସ୍କସ୍ କରିଦେଲେ, ୱେ ଫରୱାର୍ଡ଼ ଦେଖିଦେଲେ, ଇସ୍ୟୁ ଦେଖିଦେଲେ, ସିଗ୍ନିଫିକାନ୍ସ ଦେଖିଦେଲେ ଏବଂ ତାର କିଛି ଫ୍ୟାକ୍ଟ ଆମେ ଦେଖିଦେଲେ, ଯଦ୍ୱାରା କି ଆମେ ତାର ଇଣ୍ଟ୍ରୋଟାକୁ ଭଲ ଭାବରେ ଲେଖିପାରିବା। ଏବେ ଆପଣମାନଙ୍କର କ'ଣ କାମ ନା ଆପଣମାନଙ୍କୁ ଗୋଟେ ଆନ୍ସର୍ ରାଇଟିଂ କରିବାର ଅଛି ଏଇ ଡିଲିମିଟେସନ୍ କମିଶନ୍ ଉପରେ। ଓକେ, ତ ଯେମିତି ବାସ୍ ଗୋଟେ ନର୍ମାଲ୍ ଆପଣ ଫାଷ୍ଟ କ୍ଲାସ୍ ଯେହେତୁ ଆପଣ ଗୋଟେ ନର୍ମାଲ୍ କ୍ୱେଶ୍ଚନ୍ ଲେଖନ୍ତୁ, ଯେମିତି ହ୍ୱାଟ୍ ଡୁ ୟୁ ଅଣ୍ଡରଷ୍ଟାଣ୍ଡ ବାଇ ଡିଲିମିଟେସନ୍ କମିଶନ୍। ଓକେ, describe its significance and issue associated with delimitation in India. Okay, and suggest some in ମାନେ measures। ଏମିତି ଗୋଟେ କ୍ୱେଶ୍ଚନ୍ ଆପଣ 20 ମାର୍କର ଆପଣଙ୍କୁ ଦିଆଗଲା। କେତେ ମାର୍କର ନା 20 ମାର୍କର ଆପଣଙ୍କୁ ଗୋଟେ କ୍ୱେଶ୍ଚନ୍ ଦିଆଗଲା। ଆପଣ ଆକୁ ଲେଖନ୍ତୁ, ଲେଖିକି ଟେଲିଗ୍ରାମରେ ଆପଣ ଦେଖିଥିବେ ଟେଲିଗ୍ରାମ ଗ୍ରୁପ୍ ଅଛି ସେଥିରେ ସେଣ୍ଡ କରନ୍ତୁ। ଓକେ, ଦେଖିବା ଆପଣମାନେ କେମିତି ଲେଖୁଛନ୍ତି। ସେଇ ଅନୁସାରେ ଯଦି ଠିକ୍ସେ ଲେଖିପାରିଲେ ତ ଭଲ କଥା, ଯଦି କେହି ମାନେ ଲେଖିପାରୁନାହାନ୍ତି ତାହେଲେ ଆପଣଙ୍କୁ ଆର ନେକ୍ସଟ କ୍ଲାସ୍ରେ ଆମେ ଏଇ ରିଲେଟେଡ୍ କେମିତି ଆକୁ ଆନ୍ସର୍ ରାଇଟିଂ କ୍ୱେଶ୍ଚନ୍ଟାକୁ କରିବେ ସେ ଉପରେ ଗୋଟେ କ୍ଲାସ୍ ନେଇ ଆସିବା। ଓକେ, ଆଜିର କ୍ଲାସ୍ଟି ଯଦି ପିଲାମାନେ ଆପଣମାନଙ୍କୁ ଭଲ ଲାଗୁଛି ତାହେଲେ ନିଜର ଫ୍ରେଣ୍ଡସ୍ମାନଙ୍କ ସହିତ ସେୟାର କରିଦେବେ।